ຖອກເລີຍບາດນີ້ ເກັບເລີຍ. ໂອ້ ໝານຄັກ ມື້ນີ້ມານຳບ່າວສຸກ ມື້ນີ້ ຫາແຍ່ໄຂ່ມົດແດງ. ໃສ່ຄາຖາໃສ່ນຳອີກ ມີຄາຖາອີກ ຄາຖາໄລ່ມົດແດງ. ມັນເປົ່າບ່ວງໃສ່ຄັບ ໄລ່ມົດແດງກໍໄດ້. ໂອ້ ຫຼາຍໆເດ້ມື້ນີ້ ເກືອບຮອດເຄິ່ງພຸ້ນເດ້ນີ້ ເກືອບຮອດເຄິ່ງກະຄຸພຸ້ນເດ້. ກາບທັກທາຍສະບາຍດີ FC ທຸກທ່ານ ພໍ່ແມ່ພີ່ນ້ອງ. ມື້ນີ້ມາພໍ້ບ່າວຊ່າງອີກແລ້ວ ບ່າວຊ່າງຈະພາໄປແຍ່ໄຂ່ມົດແດງອີກເທື່ອໜຶ່ງມື້ນີ້. ກຳລັງເດີນທາງ ກຳລັງອອກສວນ ສວນ ມີລູກມືຄົນໜຶ່ງ. ບ່າວສຸກ ເພິ່ນຊິພາໄປແຍ່. ເພິ່ນເຫັນແລ້ວ ເພິ່ນວ່າ ມາລຸ້ນນຳກັນພີ່ນ້ອງເອີຍ. ໂອ້ ເດ້ ນີ້ ນີ້ ພີ່ນ້ອງ ນີ້ ຮັງບັກໃຫຍ່ພີ່ນ້ອງເອີຍ ນີ້. ລອງເບິ່ງດູ. ມີບໍ່ໄຂ່? ບໍ່ເຫັນມີບໍ່? ໂອ້ ເຫ່ຍລົງນຳ. ລົງມາ ໄດ້ຢູ່ບໍ່? ໄດ້ໜ້ອຍໜຶ່ງ. ພີ່ນ້ອງ ໄປຕໍ່ພີ່ນ້ອງ ຮັງແລກໄດ້ໜ້ອຍດຽວ. ໝາກຄໍແລນພີ່ນ້ອງ ນີ້ ເປັນບັກຫຼາຍໆ ພີ່ນ້ອງ ປີນີ້. ໂຕ ຫຼາຍພີ່ນ້ອງ ໝາກຄໍແລນພີ່ນ້ອງ ເທິງເປັນພວກເປັນພວກເລີຍພີ່ນ້ອງ. ຄັກອີ່ຫຼີ. ໂອເຄ. ບັດນີ້ມາພໍ້ອີກແລ້ວຮັງໜຶ່ງເທິງ. ກໍຂຶ້ນໄດ້ບໍ່ລະ? ໄປຂຶ້ນເນາະພີ່ນ້ອງ ຂຶ້ນໄປແຍ່ງໄຂ່ມົດແດງພີ່ນ້ອງ. ບັນຍາກາດພີ່ນ້ອງເອີຍ ໃນປ່າໃນດົງ ລົມເຢັນໆ ມື້ນີ້ ຄຶ້ມຟ້າຄຶ້ມຝົນມື້ນີ້. ຈຸດໃດ? ໂອເຄ ດຽວເອົາໄມ້ໃຫ້. ໂອເຄພີ່ນ້ອງ ເອົາໄມ້ຂຶ້ນໄປແລ້ວພຸ້ນ ຜູ້ຊິແຍງໄຂ່ມົດ ປີນຂຶ້ນໄປພຸ້ນ. ພີ່ນ້ອງເຫັນບໍ່? ທັງໝົດ ນີ້ຮັງຢູ່ນີ້ພີ່ນ້ອງ ນີ້ ນີ້ ຮັງບັກໃຫຍ່ນີ້. ນີ້ ວ່າສຸກແລ້ວຊິແຍ່ລອງເບິ່ງວ່າມັນຊິໄດ້ບໍ່ເນາະ ມີຢູ່ບໍ່ໄຂ່. ລີ້ຢູ່ໃນພຸ້ນຕິ. ຫ່າງລະ ເຈີຫ່າງໆລະ. ໂອເຄ ເອົາລົງມາ ຫ່າງກໍເອົາມາໃໝ່. ໂອ້ ຂຶ້ນໄປເສຍຖ້ຽວມາ ຫ່າງໆເນາະ. ດຽວມາເອົາຮັງຢູ່ລຸ່ມພີ້ບັດນີ້. ໄຂ່ຕົ້ມມາໃຫ້ມັນກິນວານນີ້ແຫຼະ. ນີ້ເປືອກໄຂ່ ໄຂ່ລູກ ລູກມັນເອົາຂຶ້ນນະ. ນີ້ພີ່ນ້ອງ ອີກຮັງໜຶ່ງພີ່ນ້ອງ ພຸ້ນ ຮັງບັກໃຫຍ່ນີ້ ກັບອີກຮັງນີ້ ຮັງນີ້ ນີ້ ດຽວໄປແຍ່ກັນ. ຂຶ້ນເສຍຖ້ຽວ. ເຫັນບໍ່ ຮັງມາ? ແຕ່ວ່າມັນຊິມີໄຂ່ບໍ່? ເອົາຮັງນີ້ກ່ອນຊະ. ເດ້ ມີຢູ່. ມີຢູ່ໂຕນີ້. ນີ້ ຄືຊິຫຼາຍຢູ່ໂຕນີ້. ໂອ້ ຫຼາຍຢູ່. ລົງມາແລ້ວ. ໂອ້ ໜ້ອຍດຽວ. ຮະ? ບໍ່ມີ. ໂອ້ຍ ໜ້ອຍດຽວ. ບໍ່ໄຂ່ ມັນຮັງໃໝ່ເດ້ ຮັງສ້າງໃໝ່. ຮັງນີ້ພີ່ນ້ອງ. ມີຮັງລະໜ້ອຍເນາະ. ຮັງໃຫຍ່ຫາກໄຂ່ບໍ່ມີ. ໂອ້ ບໍ່ມີໄຂ່ ໄຂ່ນ້ອຍອີ່ຫຼີ. ໄຂ່ກໍບໍ່ມີ. ມັນຢູ່ໃກ້ນ້ຳປະນະ. ເອົາລຸ້ນຮັງສຸດທ້າຍ ຮັງໃຫຍ່ໆ. ນີ້ເດ້ ພີ້ ພີ້. ມີຢູ່ອັນນີ້. ແຕ່ ຕ່ວ່າມັນບໍ່ເຂົ້າກະຕ່າບໍ່ຈັກ. ໂອ້ ພໍໄດ້ຢູ່ ພໍໄດ້ຢູ່ ພໍໄດ້ຢູ່. ໂອ້ ພີ່ນ້ອງ ເບິ່ງໜອງພີ່ນ້ອງ ມີໜອງປາພ້ອມເດ້ພີ່ນ້ອງເອີຍ. ຕົກແລງເດືອນ 4 ເດືອນ 5 ມາດູດໜອງແລ້ວບາດນີ້. ໜອງກະບໍ່ໃຫຍ່ປານໃດ ແຕ່ວ່າພໍໄດ້ກິນຢູ່. ບັນຍາກາດໃນປ່າໃນດົງ ໂອ້ ຄັກຫຼາຍ ຄັກຫຼາຍ ສະຖານທີ່ເໝາະສົມ. ມາເບິ່ງແງ່ໄຂ່ມົດແດງຕໍ່ພີ່ນ້ອງ ມີຫຼາຍຢູ່ບໍ່? ໂອ້ ສະອອນໝາກຄໍແລນ ເປັນຫຼາຍຄັກປີນີ້. ເອົ້າ ມາເບິ່ງ ໄດ້ບໍ່ຫຼາຍ ມັນເປັນໄຂ່ນ້ອຍໆ. ເອົ້າ ຍ່າງຕໍ່ໄປພີ່ນ້ອງ ຫາເລາະ. ນີ້ກໍມີງົວຄວາຍອີກເດ້ ມີງົວເດ້ພີ່ນ້ອງເອີຍ ຄອກງົວຫຼາຍຄັກຂະໜາດເດ້ພີ່ນ້ອງ. ຜູ້ໃດສົນໃຈຕິດຕໍ່ມາໄດ້ເດີ. ຫຼາຍ ມີແຕ່ຄວາຍງາມໆເລີຍ ງົວງາມໆອີ່ຫຼີພີ່ນ້ອງ. ຕຸ້ຍພີຢູ່ ຍັງບໍ່ໄດ້ປ່ອຍອອກເທື່ອ ອາກາດມັນເຢັນມັນໜາວ. ດຽວ ໂອ້ ອັນນີ້ກໍຕົ້ນບັກໄຟພີ່ນ້ອງ. ໂອ້ຍ ປາດໂທ້ ບັກໄຟກຳລັງໃຫຍ່ພີ່ນ້ອງ ໄຟ ຫຼາຍຄັກພີ່ນ້ອງພຸ້ນນະ. ອໍ ພຸ້ນນີ້ ມີໜ່ວຍສຸກແລ້ວເດ້ ໝາກໄຟນີ້. ໂອ້ ເອົາມາຊີມເບິ່ງກ່ອນພີ່ນ້ອງ. ດຽວພີ່ນ້ອງ ໝາກໄຟນີ້ ໜ່ວຍນະ. ນີ້ ໂອ້ ນີ້ ສີ່ໜ່ວຍ ໄຟສົດໆເລີຍພີ່ນ້ອງ. ຫວານຄັກ ຫວານຄັກພີ່ນ້ອງ. ໝາກໄຟທຳມະຊາດ ຫວານໆຄັກ ຍັງບໍ່ທັນໄດ້ສຸກພີ່ນ້ອງ ສັບລາບຢູ່ເລີຍພີ່ນ້ອງ. ເຕັມຢູ່ເທິງ. ໄປພີ່ນ້ອງ ຫາເລາະຕໍ່ ເລາະຮັງໃໝ່ກ່ອນພີ່ນ້ອງ. ທົ່ງໄຮ່ທົ່ງນາພີ່ນ້ອງເອີຍ ບັນຍາກາດ. ຫອມແມງແຄງເດ້. ຫອມແມງແຄງເນາະ. ມາພີ່ນ້ອງ ບັດນີ້ເດີນທາງຕໍ່ພີ່ນ້ອງ. ແຖວນີ້ເຂົາເຈົ້າແຍ່ໝົດແລ້ວ ດຽວເດີນເຂົ້າໄປເລື້ອຍໆ ພີ່ນ້ອງ. ບັດນີ້ເຂົ້າໄປໃນປ່າດົງ. ມີແຕ່ຮອຍແຍ່ພີ່ນ້ອງເອີຍ. ເບົາໆໜຶ່ງ ຮັງໃໝ່ເນາະ. ຮັງໃໝ່ ແບບຄົນມາແຍ່ ມາແຍ່ກ່ອນແຫຼະ ມາແຍ່ກ່ອນແຫຼະ. ໂຕນັ້ນໄປເຮັດຮັງໃໝ່ ໂຕມັນຕົກລົງມາ. ໝາກຫວດເດ້ ມີໝາກຫວດນຳອີກພີ່ນ້ອງເອີຍ ຫວດໃນປ່າ. ກຳລັງຫວານພີ່ນ້ອງ ໝາກຫວດ. ໄປໃນພຸ້ນ ເຂົ້າໄປໃນປ່າພຸ້ນເຮົາ. ມີແຕ່ມົດ ມີແຕ່ມົດ ໄຂ່ນ້ອຍຫຼາຍ. ມີຫຼາຍຢູ່ໄຂ່ ແຕ່ວ່າມັນເປັນໄຂ່ນ້ອຍໆ ນີ້ພີ່ນ້ອງ. ໂອ້ ໂອ້ ມົດກັດ. ພີ່ນ້ອງ ພາໄປເບິ່ງໄຂ່ມົດ ຫຼັງຈາກເທລົງແລ້ວ. ພໍໄດ້ຢູ່ພີ່ນ້ອງ. ນີ້ ເອົາແມ່ມັນອອກກ່ອນ. ໂອ້ ພໍໄດ້ຢູ່ພີ່ນ້ອງ. ໂອເຄ ດຽວໃຫ້ແມ່ມັນໄຕ່ອອກຈັກໜ່ອຍກ່ອນ. ໂອເຄ ພີ່ນ້ອງ ນີ້ພີ່ນ້ອງ ພໍໄດ້ຢູ່ເດ້ພີ່ນ້ອງ ແຕ່ວ່າໄຂ່ມັນບໍ່ຕຶງຫຼາຍພີ່ນ້ອງ ໂຕຕຶງກໍຕຶງ ໂຕບໍ່ຕຶງຫຼາຍຢູ່ ຖືວ່າໄດ້ຢູ່ພີ່ນ້ອງ ໝານຢູ່. ໂອເຄພີ່ນ້ອງ ບາດນີ້ເດີນທາງຕໍ່ບາດ. ທາງໜຶ່ງພີ່ນ້ອງ ໂອ້ຍ ມີບໍ່ຫຼາຍພີ່ນ້ອງເອີຍ. ພຸ້ນເດ້ເນາະ. ຮັງນີ້ ຄັກອີ່ຫຼີພີ່ນ້ອງ ໂຕນີ້ຖືວ່າເຕັມຕາດເລີຍ ມີໄຂ່ໃຫຍ່ໆເລີຍ. ມາບັດນີ້ພີ່ນ້ອງ ຂ້າມໄປດອນພຸ້ນເດີບາດນີ້. ຖອກເລີຍບາດນີ້ ເກັບເລີຍ. ໂອ້ ໝານຄັກມື້ນີ້ ມານຳບ່າວສຸກມື້ນີ້ ຫາແຍ່ໄຂ່ມົດແດງ. ໃສ່ຄາຖາໃສ່ນຳອີກ ມີຄາຖາອີກ ຄາຖາໄລ່ມົດແດງ. ມັນປາບວມໃສ່ຄັບ ໄລ່ມົດແດງກໍໄດ້. ໂອ້ ໄດ້ຫຼາຍເດ້ມື້ນີ້ ເກືອບຮອດເຄິ່ງພຸ້ນເດ້ນີ້ ເກືອບຮອດເຄິ່ງກະຄຸພຸ້ນເດ້ ຖັງສີນ້ອຍ. ໂອ້ ອ້າວ ບາດນີ້ ບາດນີ້ກໍໝົດບ່ອນແຍ່ແລ້ວບາດນີ້ ຈະໄດ້ອຳລາພາຈາກແລ້ວພີ່ນ້ອງເອີຍ ມື້ນີ້ເດີ ຖືວ່າປະສົບຜົນສຳເລັດເດ້ມື້ນີ້ ຫາແຍ່ໄຂ່ມົດແດງກໍໄດ້ຫຼາຍຢູ່ ພໍໄດ້ກິນເດ້ມື້ນີ້. ໄປພີ່ນ້ອງ ມື້ນີ້ຈະໄດ້ແລ້ວເດ້ບາດນີ້ ໂອ້ຍ ເພິ່ນຍ່າງກັບກ່ອນແລ້ວ. ໄປ ກັບພີ່ນ້ອງ. ນີ້ບ່າວຊ່າງກໍຂໍອຳລາພາຈາກເດີພີ່ນ້ອງເດີ. ຄລິບໜ້າພໍ້ກັນໃໝ່ ຝາກກົດໄລ ກົດແຊ ກົດຕິດຕາມແດ່ເດີ ເພື່ອເປັນກຳລັງໃຈໃຫ້ບ່າວຊ່າງໃນການທຳຄລິບ. ບາຍບາຍ.